ዋይፋይ ኮነክት ኮነክት ስኒፍተ አፕሊኬሽን ተኮለ ሰን ህንፈየ ሄደምኒ ኸራ ቀላሊ ቲም ፓስወርድ ኢሳቤትን ስኒፍተ ገርሲሳ ነፋ አነባ ጀልቀባውን ሲንጎጆ ገብደ ኖቲፊኬሽን ፕላን ከስንገበንተኒ ዋይፋይ የሮ ሰከንድ ምራት ሀገ ቀብተን እንደሰን ዋይፋይ ቀብተን ሰን ኤርረቲ አስ እዚ ከስኒ ምል ሲማለጠ ሴቲንግ ከነን ጥይጠን ማለጠ ሴቲንግ ከነ ኤርገዲቱን ይቦት አስ ጋራ ገዲ ተቃርቀምቱ ኪው አር ኮር ኸየቱ ከነ ኤርረት አልከፍተ አልተካምለ ጭቃፍተን ኤርገ ኤርረት ጭቃፍተን ይቦደ ኪር ኮዲ ከነ ስክሪንሾቲ ንኻፍተን እዩ ስክሪንሾቲ ሳኒ ኻፍተን ስክሪንሾት ርገ ኻፍተን ይቦደ አፕሊኬሽን ጉግል ጆ ከነ ንበርባደኒ እንኹን ዲፋልት ዳን ስልኪ ብልብለቶ ከኝ ሁንደረቲ ዲፋልት ዳን ብልብላ ክኝር ጭቃ ንውጫናማ ኤስንስን እሰር ገሲነ ቦደ መለቶ ካሜራ አችር ጀልቀባ ረት ርከብ ንኳን አልተካፍ ንጭቃፍ ናቸው መለቶ ካሜራ ርገ ጭቃፍ ነ ቦደ ሱራ ሬቭ ስክሪንሾት ጎነስን እረቲ ንጭቃፍ ናቸው ሱራ ሬቭ ስንረት ሱራ ሬቭ ረት ርገ ጭቃፍ ነ ቦደ ኢፊማን ኢፊን ስካን ጎዴ መቃ ዋይፋይ ቲቪ ፓስወርድ ይሳ ኖባሳች ኮነኩ መርተን ገመገዲ ሃኑ ፍደ ይራቸው ኮነኩ መርተን መቃ ዋይፋይ ቲቪ ፓስወርድ ይስ አልመተከቲ ና ከነ ይራቂ ሰከነ ወራተ ከሰቲ ቪዲዮ ከጀለተን አብዲን ቀባ ከሰንፈ ሄዶ አብዲን ቀባ ቪዲዮ ጀለተን ላይክ ኩቸን ያ ጋፈ ከብተን ኮሜንት ትበረሳ ባይ ባይ